ስሜት ንሕረ ኣፋህመት ወዕረ። ረበ ለሀበዩ ማና ጠቅሰበዩ። ማውዝ ዲበ ዴና። ይኸው ተሓበሉኒ ሰምሰረት ሓይሰኒ። ባዕላ ቀልባሪ ለበረ ኣታሊ። ስያሓት ሓዋላት ከሽከሽ ሊበል ማላ። እብ ዓቀል እታለ ዕሽት ውሕዋለ። ዕዳይ ወስማያት ኤማት ለውቀት ወሐያት። ናዊ ወባካቱ ማሕበር ዋትጋማቱ። ኣጽሙር ወጀኒቱ ረቢ ደርኤኒቱ። ሻማት ልብ ራሕመቱ ስራይ ክልአመቱ። ህጅግ ዋጣዕሚቶ ድጉም ሓካኪቶ። ኣሳ ክርክሪ ኣሳ ክርክሪ ኣሳ ክርክሪ ኣሳ ክርክሪ ኣሳ ክርክሪ ኣሳ ክርክሪ ኣሳ ክርክሪ። وين يا ريشاي أخا؟ لود قبايل من بحرم حرايم لحرم منا نوكر فرر منا والعاير وحاي شباب قطاير انت مقوم شانن أخبارك عليك. أبشر، أبشر، أبشر. نهار كيدبع، نهار كيدبع. حيش نوسو. يا أخي زايد يوم تلح لك أمر لك ما دفتر سلع لك تكاني لي نندي. قسم لي انصر لي العداقة من ده تتكريو واسكاكا قبل بعراق تيدي. إيكو، إيكو. كفيك، كفيك مولي. بس كفينا لاما جيبيه. إلي تفاتع من يا مولي. تحلامي نيتش بزح فتحتي إيكو. ما لا أبونا بدير لكن رئيكا. حاجات منه أفوان فقرت من قبل أول والدعاء. والدعاء. الله. كفلت رئينا هلا مسلك. كرقابات وهرم. تدع بوركتو. كرجع. ومرقو. ጨርቢ ይብነት أبو رئيكا. الله. سمعنا أنا قلت سلك. إلا الإقرأ حاسب هليكو رئيكا. شغلنا طوال. تمام جيسة قلنا من قبي. رحلة انت فقرنا قنيدايات طوال. هجي أزمز. شير لبل هاشم. من جيب بزحام نتفقر. أيوه. أقل كل تتفاقر. أقل كل تتفاقر. أقل كل تتفاقر. إلا بس أبا وناما. ودوا علو. من نحتم لفاقر علو. أبل. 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 أزي من الهامات تبل هابل بيلو. يوم أقل من لا هيك تما ودعنا تقن. مالي أنا يوم ريكا. سقراتش مهليت أمر ليكا. إيكا أمر ليكا سلنيتا. سقراتش مهليت مسلك. لا تركب الشغل إقل مصلحة حبر. شغل انت ركبك بين كبلعت ريكا. أدمنا مننا حروياتات قبل ديمنا يا أخي. كمان ما لك. شغل حروياتات تبيرك. شغل حروياتات. والله سمنا ما كان. اسمعني. إلا قبل أبطال ليكا. قبل عبوت وبقالت. أيوه. أيوه. لأنه حتى إذا بينها طاقة يعني التأمر. وحرم بيلو مسلك لابام كنا كم سليكا. سن نوص، سن نوص. لأن أمان فتش. كم سل إذا وعن توم بيلو. إذا وعن. إذا وعن. ما شاء الله. لأنه إذا وجعت من قبي. أيوه. لعن نبع. عن نبعت من قبل لنبعنا لعن هي. لنتمسح. بس، بس مالي. هتات أنا الهدف ذات هتوت الهلا أنا قلت لك. تمام. مسن عبي ما تقدم قلنا مردم بالهلينا. باري زي إحنا مالك حضرتك. بارك الله. ورعك. ورعكم. ما شاء الله. أيوه. ما شاء الله. ما شاء الله. مسن عبي ما تقدم قلنا مردم. إلا نوسو. ناي إل زمن إل لحيس الصلاة تبارك الله. جائزة تسهلة. كيف؟ بل من قبل يوم صبات كسرنا لمن. أبل، بل من أبل. قبل. بسبت إل مالي. أيوه. بالمناسبة حداث سنة مالي. أيوه. من عد ومن خارج لما سياحي مدحام سبت هلو. እምበል ኣሳር ወታሪካይ ኣካናት መለ። ኣየ። ሙ ሓስባ መህሌና መትለክ። ምስነ በሪት ወቆምያት ዓድና በርናምጅ ኣትኣመሮት ዋድያ መህሌና። ኣደሚ ቤልውን ለሸሪከት ሰብ መቅደረት ለቦም ሰምዐኒ ሌክ እቦም ምጠነ ቢሉ። ማሻአላህ ወተባረከላህ ወሰላት ዐለ ነቢ። መለ ሸቁላ ዔረ ትብለኒ? ኣደ ዔረ። ማሻአላህ። ኣከለት ገሺሸት። ዓቢ። ከሚረት ለሉብየት። በልቱበት ወሽዒረት። ኣይወ። ወሐሊብ ወሔሳስ። ኬፍ ያ። ናትኣምሩ ምስል ከልዑ ወሞከሱ። ዓቢ ናትኣምሩ። ኢሸው ወዕሙሩ። ያ ሰላም። ያ ኸ ምን ኣምር? እብሉ ነአምር ዓዳትና ተማሚ። خلاص መለ ኢለ ምን ገቢ እንተ ወሰልማ ሰምዓኒ ሌከ። ኣዮ። እትል በርናምጅ ለ ኣነ ስጁልኩም ሀሌኩ። ኣደ እንዳግሙ በዓና ርኤከ ለሰጊድ ከራላ ተደዕ ወወርከት ኣዮ። ወጀቅ መረቁ ወማዳሁ እምብላ ኣነ ርኤከ ኣዮ። ለይዞ ትግትይደው እግሎም ትበለ። በስ ኣነ خلاص ግል ሰጅለኩም ተለ ምን ገቢ። ኣዮ። ስከብ ምን ሕና ህየ እግነ ሽንናካ በስ እንተ ዳሌና። ኣይወ። ሽነን በስ። ላ፣ ላ፣ እንቱም ይትገሱረ ብላካ ሌኩ። ኣዮ። ወላ በርናምጅ ግል ዲመ ትሉሉ ይሰበቱ መለ። ኣዮ። ዓድ ከኑ እንሰር። ኣስክቡ። سكب منا. سته. سته حساب عليه اليوم. طوال. بس. أيوة. خلاص. يلا. مرحبا. زمنوا من قبل. ነጃት ሕቼ። ማሻኣላ ወተባረከላ። ዛይድ ሕውነ ርኤኪ ረቢ እት ኼር ሀደዩ። ማሻኣላ። ድምቤክ ያለ ሰሎማይ። ለትረከባ ሽቅል እግል መስለሓት ሕበር ምስል ንዕበ መቀዳም ግና ኣመርደ ልብል ሰቅራት ኣፍከረ መናይ። ዋው። ወኣነ ወሪሻይ ህየኒ ሰነት እብ ኣክመል እሸቀ ዲቡ ሽቅል እሉ ረክበ ግና። ማሻኣላ ወትባረከላ። ከዛይድ ሰና እንሳን ስያስ ገኣ ምን ረኣስ ማልያይ ፍክር እት ማሕበርያይ ፍክር ተዓዳ ከስቅራት ኣብዛሓይ ትብሊኒ? ሚቱ ረኣስ ማልያይ ወማሕበራይ ለልቡል ህየ ነጃት ረቢ ነጄና። ህቱ ሰኒ ወደ ሓሁ ግልስ ዝሓዘ ሰምዒኒ ለኪ እለ ህየኒ ረቢ ወኣዳም ለፈትያታ። ወሓረ ሕና ማሻኣላ ወተባረከላ በስመ ዓመል ጋብኣ ምሌና። እላ በስ ፍክረት ሰኔታ ሰሎማይ። ወና ምስልኩም ኣሽቂና ሓቢባ። እንደ ነጃት የረቢ ነጄና። እንተ ሸቅልኪ ካፊት ምትሓዚ ዲብና ሌክ ሰምዒኒ ሌኪ። ኣነ ግል ከረ ሓልታቸ ርኤኪ ሓቼ ጆከት ወሓቼ ትምኔት ወሓቼ ዳፍአት እግለን ግል ኣሽቃ ሓዘሌኮ። ህተን እሊ ነበሪት ናይለ ዓዳት ርኤኪ ሰኒ ለኣምራሁ። እሊ ከረቱ ቤት እከለት ወከሸኖ ስጋ ወግል ልማዳ ወእሊታት መስል ህየኒ ሓሉ ዳውድ ምን ዓድ ግል ሃምጽል ሓስብ። እሊ ሽቁል ናይ ነበሪት ገብአ መንገቢ ነጃትማ ቀላል ኢተምሲለ ሓቢበቲ። ተማም እቀድሩ። ከረ እሊ ፒሳታት ወበርገራት ወምሉክየት ወባምየት ተማም ዶዴከ ኣምሩ። ዳርሶት ኣነ ሓቢበቲ። ሌሎ ይኮ ነጃት። እሊ ሽቅየት ፒሳታት ወበርገራት ኢኮን፣ እሊ ነበሪትና መፈደል ናይ ኣቦዕቦታትና ወናይ ኣቦታትናቱ። ሰምዒኒ ሌኪ፣ ወእሊ ነበሪትና ምስል እሎም ከዋጀ ለመጭዒት ርኤኪ፣ ምስሎም ጉና ተኣምሩ ንሓዘ። በው፣ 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 በው። ጊያከ ኣዘፋ መተኒ ሰሎማይ። ኖስ ምን ኩሉ ለዓጅበተኒ ሄኒ፣ ለምስል ንዕቤ ለትብል ፍክረታ። ነጃሕ እትምነግልኩም ሰሎማይ። ኣሚን፣ ኣሚን ያ ረብ الዓለሚን። ኣድም፣ ኣዳም ግልሓቅ ለትኸላቅ ወበአስ ወዕረ በዲር ዐለ። ወዜመ ኢለትሐገልኒ፣ ቃኑን ጠቢዐቱ። እበነት ቀርከሕ ልብሎ። ዜመ ንሕነ ውንታ እብ ገማይስነ ክነ ማኖ ገለ ምን ደንብል ምገነ ሕዴን ቀርከሕ። ሕድ ከርከሕነ ሌጠ። ወላሂ ፍዕለን ኣማንካቱ። ትላ ኣድንያ እምበር ረብል ዓለሚን ምን ቀላት ማዕሱም ኣለወ ሰኒ ሌካ። ስምዓኒ። ኣነ ውንተ በዲር መሻቂት ዐልነ። ኣይዋ። ሐረ ላኪን ጻብናከ አደምነ ምኑ። እዘ ከምሰል በዲርነ ምስል ግንሽቄ ወግነትዓረ ማጽእ ከሌኮ እንተ ሚ ትብል? ወላሂ አስኔከ በስ። ሰኒ ወዴከ። አናመ እንተ በደርከ ዲኮን በስ ሳተ ዐልኮ ካንላ። ከማ አዳም በኑ ለስዔ በድሩ አለቡ ልትበህል፣ በኑመ ለዐበ አለቡኒ። ከአዜ አዳም ሕድ ሰንድ ወሕድ ሰደም ለዐቤቱ ለትቀደም። ወአና ወእንተ ከም በዲርነ እንተ ብዳዓትካ ወሕሳንካ ወረአፋትካ። ወአናመ አታ ክምሰለ ሐድ ኢንሰንድ በስ ንዕቤ። ኸላስ፣ አስኔካ። ኸላስ፣ ኸላስ በቃ። ቀዳሚት ውሒድ ንንስአ። ወሓዲት አነ ወእንተ ነስንያ። ትስነ። ሸይጣን ባብ ንድበእ ምኑ። ለይ፣ ከደን ዲቡ ለትባጠር ነዘምኑ። ከበስ ባቡ ልዳባ ሸይጣን። ኢላ ምንጌ፣ ምን እላ ዮም ነአንብተ ዜ። ኣይዋ። አነ ምሴ ለሸቃልያዬ ነድ ዲብካ። ወእንተ 10 ኪሎ ናይ ፉል፣ ወ20 ኪሎ ናይ ሩዝ፣ ወሰለስተ ነከት ናይ ዜድ ለነደ እቼ። ወዐውል ሄንባ እንተ ትብሉት በስ ተነክተልፍ አለቡነ። ኸላስ በቃ፣ እለ ገዝ ምገቢ፣ ለሰለስተ ነከት ለግለን ቤልከኒ፣ ዲቤተን፣ ሰደቃተን፣ በስ አነ ገድፈ ዐንቱ። ሐሰነ ሸይጣን ልግባ። ወሸይጣን ሽፍርነ ግሊ ለሸገ ምን ለፋል አነ ወእንተ ገለል። በስ፣ በዕላ ቤላያ። ለን ሰለስተ ነከት ይኮን፣ እንተ ዘይደን ወድ ክሜል ጣይሖ ተሓይሱ፣ ተሓይሱ። ካብ አናመ ሄ ክቡተን ምን ካለ። አብሽር፣ አብሽር። በስ። ክቡተን ምን ካለ። አብ ሕሴን፣ እሊ ዛይድ፣ እሊ ውዳየ ስን ልግል ሐዉ ወዲ ሀላ፣ ሰኒቱ። አፎ ኢተሐሙዱ ዲቡ። ወአብሽርከ ኢትቡሉ፣ ውዳየ ዐቅልቱ ልግሉ ወዲ ሀላ። ያ ረይ ሰና ማንኪቱ ምሕሲን። ሰና ማንኪቱ፣ አነ ኖሱ ብለከሌኮ ለመልዓል ኩሉ ላትባስጣኒ ዲቡ ለህሌ፣ ለስቅራት ለራፍዕ ሀላተ። ሕበር ንዕቤ ተቀዱም እግል ነአመርዴ ወሽቁል ሕበር እግል መስለሐት ናይ ሕበር። እሊ አፍካር እሊ ኖሱ ሬክም ሕሴን ወጠንያይ አፍካር ቱ። ዐድ ኩላ ትሻቄ ወሕበር ገጽ ቀደም ትደርኬ። እሊ ኖሱ ያዕኒ ወአፍካር ቱ ምሕሲን ወአፍካር ቱ። ዕምሮም ልጠወል በሎ፣ ዘለአካን ጸብጠከ ምትሓቱ ለሃለት ወለባ ምን ገብእ። ዐድ እግል ትጠወር ቱ። እለ ሐኮካይ እግል ርሕየ ሌጠ፣ ረቢ ለአብድያ በሉ በስ አብ ሕሴን። ሐቂቀት፣ ሐቂቀት ምሕሲን። ኣይወ። እለ ሐኮካይ እግል አርወሐትከ ሌጠ። ህታተ ኖሱ ያዕነ ለዐድሊ ተባቅል ምሕሲን። ለዐድሊ ተባቅል ህታተ። ድለ ናይ ጸብጠ፣ እምበል እግል ርሕየ፣ እግል ሕውየ ሐቆ ኢቤለ ወሕዉ ሐቆ ትረስዐ። ዐቦት ይህሌት ወሰላም። አዘ ክመ እለ ትበይ ምሕሲን። እለ ሕጣም በስ ያዕኒ እትሊ ሽቁል ለሰኒ ልእሉ ሻቀ ሀላ፣ ሐምደ ተስትህሉ። ወኖሱ በስ ያዕኒ እለ ሰነት ሐዳስ ዮም ዓመት እብ ኬር ሌጠ በሻበት ነህሊት። አክሜልመ ወአድም እንደ ተዓረው ያዕኒ ሕበር ሻቁ ኣለወ። ማሻአላ፣ ማሻአላ፣ ክም በዲሮም አቅበለው ቱ በቦ ሕሴን። አብለ፣ አብለ፣ ምን ክም በዲሮም። ምኑ ወለዓል ኖሱ፣ ምኑ ወለዓል ምሕሲን። አልሐምዱሊላህ። አይዋ። ክሜል መለይ፣ ዕረ ጣልበ። ኣይዋ። ወአድመ ማሻአላ ወትባረከላ፣ ያኒ፣ ፈርሐ ወትከበተዩ ወዓፎ ቤለዩ። ሐረ ርኢኪ እም ሕሴን፣ አዳም ያኒ ምነ ስልብያቱ እንደ ደርሰ እት ሐያቱ ተቅይር እግል ሊዴ ዋጅብ ቱ። ወክሱሰን ህዬ፣ ክሱሰን እብ ፍንቱይ ይብለከ ህሌኩ፣ እወ። ሸባባት እት ክል ሰነት ሐዳስ እጃብያቶም ወሰልብያቶም እሉ እንደ ቀየመው፣ ረአስ ቀደም ሌጠ እግል ልሄሮ ሀለ እሎም። ረአስ ቀደም። ሰኒ ሌኩም አብ ሕሴን። ዐድ ህዬ መስተቅበላ ሸባባት ቱ። አቤ። አናመ አብ ሕሴን፣ እትለ ሐዳስ ሰነት፣ እለ ለኩል ዶል ተሐሙኑ እታ፣ በስ እግል እዘን ምናቱ እግል ሕደጋቱ አነ። አስዋተ ለኩል ዶል ተሐሙኑ እተ ትብለ ህሌከ፣ አነ ኖሱ አምራመ ህሌኮ ተመስል እም ሕሴን። አብ ሕሴን፣ እለ በዴት ምንኩም በኩም። እለ ላክን ዶል። ለእደ ጨቅመት፣ ለእደ ጨቅመት፣ እደ ጨቅመት፣ እለ ላቱ በስ ሰኒ ትበይ እም ሕሴን። ሰኒ ትበይ። እደ ጨቅመት ርኤክ ኖሱ፣ ያኒ ረቢ ይፈትየው አዳም እም ሕሴን። ረቢ ይፈትየው አዳም። ሐሬ ረብ ልዓለሚን ሚ ቤለ መስለኪ? አርሐሙ መን ፊል አርድ የርሐምኩም መን ፊ ሰማእ ቤለ ረብ ልዓለሚን። በኪል ህዬ እም ሕሴን ዐደ ርሑ ወአርሕማን ቱ በስ። አይወ፣ በካለት ላተ ኬር ቤለ። አዜ አነ እግል ሕደጋቱ። እንቱመ ህዬ አብ ሕሴን፣ እለ እደ ጥልቅት ተብዲር አለባ። በስ እዞሞ እናከይም ቦላታመ ሰኔት ኢኮን ኖሱ። ዐላ ዐይኒ ወረእሲ እም ሕሴን፣ ዐላ ዐይኒ ወረእሲ። ሐሬ ኖሱ ያኒ ቤት ርኤኪ እብ ጎማት ባቅል። ምን እለ ወሐር እለ እደ ጨቅምት እለ ሐቆ አሬምኪ ምኒነ። በስ ያኒ እግል ንግመ ሌጣቱ። እግል ንግሜ ቱ። ሀይስታመ እግል ይበልቱ። መን ግን ብልዖ ግን ለአምስየት ወይ ባለይ። መርሐባ፣ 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 መርሐባ ቢበ፣ መርሐባ ቡ፣ መርሐባ። ኢንሻአላህ ተማም። ማሻአላ፣ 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 መርሐባ ቢበ ዛይድ፣ መርሐባ ቡዬ። አነ ዮም በስ ያኒ ረቢከ እመን እግልከ እንደ ሰተትኮ ፋግር አነ ምነ ቤት። በስ። እብ አማን ርኤከ ዛይድ ወልዬ፣ እብ ወቃይከ ዛይድ ጋከ ዮመተ በስ። ባረከ። አነ ህዬ በስ ያኒ ሰን ንትባሳጥኮ ምንከ ከሌኮ። ሰን ንትባሳጥኮ። ሕነ ምንኩም ለንሐዝየ ለዋልዴን ወለምጅተማዕ ርኤከ፣ እለ ሐዲስ ወጥዉር አፍካር ናይ መትቀዳም። በስ ህቱቱ ዮም በስ ያኒ ንያትና አትማምከና። ላ ላ መሐዳል፣ ባረከላሁ ፊክ። አወል ህቱ ዋጅብናቱ ወሕነ ውርስ እንቱ ምንኩም ወረስናሁ። ሳምዐኒ ሌከ ወሐረ ሂኒ ምን መስለከ አመሐዳል። ለአዳም ለዐቅሉ ብልስ ፈንዲ ኢኮኒ። ሸቁል ሐኮ ትረከበ በይንከ እግል ተሐኮከ ብሰኒ ኢኮን። እተ ሐውከ ለናእሽ ምን ረሐርከ ለህለው ዲቦም እግል ተሓልፉ ኦሮ ምን ዋጅብ ቱ። በስ፣ በስ፣ አነ ኖሱ ያኒ ለምን ኩሉ ወልዐል ብስጥቸ ለህሌት ርኤከ ለስቅራትከ ተ። እለ ሰዳይት እት መድረሰት እግል መሳኪን ወሕጉዛም ደረሰ ለትወድየ ለህሌከ ለዐበ ፍዕል ናይ ሰኔት ቱ። ለዐበ ፍዕል ናይ ሰኔት ቱ። አዳም ርኤከ ዛይድ ወልዬ። አዳም ያኒ ምን አናንያት እንደ ፈግረ ከደሚሩ ለረይሕ ሽቁል እግል ልሽቄ ዋጅብ ቱ። ላባ ምን ልብሎ መስለከ ዛይድ ወልዬ? ምን ልብላ? እለ ወሲደት በህለት መተረስ፣ እለ መከደት ልምብላ። እግል ረአስ ናይ ሓግል ወታጅር፣ ናይ ንኡሽ ወዐቢ፣ ናይ አሚር ወዔቅባዩ እግል ኩሉ ትረፌዕ። ላኪን ርኤከ ዛይድ ወልዬ፣ እግል ኩሉ ኢትረይሕ። እምበለ ሙርታሕ ደሚሩ ለገብአ። እግለ ሙርታሕ ደሚሩ ለገብአ እግሉ ቱ ለትረይሕ በስ። አዜ እንተ ያኒ ደሚርከ ለረይሕ ሰበት ሸቄከ ሙርታሕ ት እንተ ትሰክብ። ወእለ አከይ ፍዕል ለሸቄ ህዬ ኢሰክብ ወዳኢመን ታይህ ቱ እንቱ ነብር። አዜ ደሚርከ ለረይሕ እግል ትሽቄ በስ ሰኒቱ ወረቢ ፈትዩ። አቤለ። አይዋ። ላ ላ አመሐዳር ህቱ ሰኒ ሌከ አወል ህቱ። አወል እግል ርሕየቱ ለህይ አነ ለሸቁል እግል ርሕየቱ። ወንኡሽ ቱ ኢታትዓቡን። እንቱም በስ ዲብኩም ለህሌት። ወያ ረቢ ዐውድ ትበሎ ደሐሩነ በስ ደሐሩነ። አብሽር፣ አብሽር በስ አነ እንድሕር። ሐረ ህለ ሽቁል ንኡሽ ኢኮን ሽቁል ዐቢ ቱ ጣየቡከ። አዜ ህዬ ረቢ ልቀድመከ። አሚን። ወዕምርከ ለጠውል። አሚን። ወበስ ያኒ ሐር ኢተቅብል ጋጽ ቀደም ሌጠ ሄር። አሚን፣ ጋጽ ቀደም ሄር። መርሐባ፣ አይወ ይባ። መርሐባ። አላህ የሕፍዘክ እንሻላ። አሚን። አበ ያኒ እሊ ምን ወደየቱ እንዲኮን አዳም። ኢክሜል። መርሐባ፣ መርሐባ አድም። ደሐንካቱ አፎ ክነ ከም እናስ ንፉዝ ክሜል፣ ክሜል፣ ክሜል ትበል ጣላካ። ምስል ከሌኩም አበ ቁሩት ሃይከው ፊት ላኪን። እት ሕሳባት ዲኦ አተዐልኮ መለይ። ሚት እሊ ሐዳር አያምኒ ምልእኮ አባዩ ልትረይ አላ። ወጋ፣ ስብሓነ ወራን የሰልኮካ። ሚ መሀለ ተስእለኒ፣ ምን ተስእል ይቸሌካ? ላኢላሃ ኢለላህ። ስብሓን አላህ ቃድር ረሳዕከ ይኮን? መላ እዛ ሰላካ። ሐዳር አድም አልፍ ሰላም በሉ ቤሌኒ። ወሰላማትካ። ወእተዕሬነ ህዬ፣ ማሻአላህ ወተባረከላህ፣ መረ ዋሕድ ራይሓ፣ ወለ ዐመል ለእለ ዐመልኩም ዐመል ላባም ቱ፣ ባረከለ ፊኩም ቤሌነ። ዐቢ ልትረያሕ፣ ልትረያሕ። አናማ ምን ሰምዕ ድየ ክሉ ከላም እያ እንደ ቤቱ በስ አልኮካ። ሐዳር ርኤካ በዓል ኼር ወሒዝ ያ ሸኔት ልትረያሕ። ሰኒ፣ ሰኒ፣ ሰኒ ረያሓ። ወላ ረያሓ ግና ብለካ። ውግልም ጸኩም ዝበና ላ፣ ኢንሻአላ መጻና ገብ። ዓቢ መጽእ፣ ዓቢ መጽእ፣ ልትረያሕ ሰኒ። መርሓባ፣ ዓለይኩም ሰላም። መርሓባ፣ ክፈሉ። ሓሶታት ወሻይቦታት። መርሓባ ሪሻይ፣ መርሓባ ልሺድ ናሕለ ወንድ በስ። መብሱጢን። አልሐምዱሊላህ። ወላሂ ሪሻይ መብሩክ። ዛይድ ሽቁር ረክበኩም ሰማና። ማሻአላህ፣ ዛይድ የም ዓመት ወላዳ። ወዳም ጋና ሀላ። አማን ተኔዳ። አብላ፣ አብላ። ወላሂ እሊ ኼር በስ፣ ኼር ርኤካ። ማሻአላህ። ሰነት ሐዳስ ርኤካ፣ እብ አርወሐት ሐዳስ ናይ ሽቁል ግትትከበታ ሰኔታ። አዜመ ርኤካ፣ እለ ዘይድ ኬን እግለ አጀኒት ልተ መዳርስ ወዳያ እለ ናይ አጀኒት ለግድዓን ወድቡራን እግሎም ወዳያ ሰዳይት ርኤካ፣ ኖስ እብ ደረጀት ወጠን ግትትሐመድ ለወጅባታ። አይዋ። ወእላመ ናይኩም ምና ወትሐት ኢኮ በስ። አይዋ። ሰዳይት ሕነ ወዴና ሴመ ይኮን። ናይነ ሕድታ። ዛይድ ለወዳያ በዝሕ ለሰዳይት ለኬን ወዳያ። ሰዳይት ማሻአላህ ሰዳይት ዐባይታ። ወዛይድ ለመስሎ ሸባባት እግል ተሐመዶ ለቦም ብዝሓም አሎ። እንቱማ ህዬ ምነ ዛይድ ወዳይ ወተሐት ዋድያም ህሌኩም ማሻአላህ። ተዓሬኩም ሰምዐና። ተዓሬና። ማሻአላህ። አነ ወአድም ተዓሬና። ተማም። ወዛይድመ ማሻአላህ ወተባረከላህ እግልኩም ሽቁል ረክበኩም። ትንአሽ ወትዕቤ ሽቁል ዐማር ተሐዳስ ሰነት ግትስኤ ዋጅብቱ። ሰኒ ሌኩም። አይዋ። ሰኒ ሌኩም አው ረቢ ለዋፈቀና። አይዋ። ወሐሬ ለምዕሎታት ኩሉመ ናይ ረቢቱ። አይዋ። ሰነት እብ ተማመ ዐመል ኸይር እግል ንውዳ ሀለገን። አይዋ፣ አይዋ፣ አይዋ። ህታ ተሰኒ ሌካ። አይዋ። ላኪን ለሽቁልከ ለሓልፋ እተ አክራ ሰነት ኢጃብያቱ ወስልብያቱ ሕመቅናካ ወበቅዒናካ ቀየሞ ሰኒቱ ክትቀይሙ ህሌትካ። ሪሻይ፣ አዜ እንቱም በስ ዳለው፣ ሽቁል ትሩድ ልጸበረኩም ትሩድ። ሕነ ዱልያም ሌና። በክሜል። ሕነ በስ ዱልያም ሌና። አይዋ። እሺ፣ ሽወያ ተአከረ ምን እንዲኮን። አይዋ። ሐላስ ኩል ላስአልኖ ዓፍሽና ጅሁዛም ሌና። ኢንሻአላህ መጣኩም ተማም። ተአከረ ይትበር ሪሻይ። ሽቁል ሕኩመት ከልባለክ በህለት ይኮኒ። ዮም አለቡ ጅራ ጣልብ። ከበስ አሰናይ ለሽቁል ለበክት ናይ ሽቁል ራካበ በለድ ይኮን። በስ ተአከረ ይትበል ኩል ረእሱ። በክት ላቱ ርኩብ አለ። በክት ርኩብ አለ። ዮም ዓመት ሽቁል እበ ብዝሒነ ሸቅዩ እግል ልሰአን ፍሮ። ላኪን ክል ንርእየኩም በስ እግል ዐማር ወጠነ ንዳሪ። በስ ታ ሽቁል ይትብራህ፣ ሽቁል ሸቅዩ ይሓግልኒ። እንተ ሪሻይ ኖስ አና ዘህጊ አጽባጥናካ። ምን አምጽካ? አነ በስ ምንኩም ይትፍለው፣ ሻይ ሰተ። ሻይ፣ ኸላስ ሻይ እናምጽካ። ሻይ ሰተ። ነጁ፣ ነጁ። መርሐባ ሰሉማ፣ መርሐባ ሰሉማ። ተሐመድ አልገች ላይክ መሰልኪ። አኽባርኩም አሰሌ? ማሻአላህ። አኽባርኩም? አልሐምዱሊላህ። አልሐምዱሊላህ። ሰኔትኩም ወዓድ ገለ ኩሉ ኮፍ አላ። ማሻአላህ። እምበር ሰፈላልኩም ሰላምታቼ። ማሻአላህ። ዐድ ተማም ሀላ። አኽባር ሽቁል ገለ ምህላ ሐቢብቲ። አላ ነጃት ሕቼ። ሕነ በስ እሊ ሸቅል ርኤኪ ዳሌና። ወላ ሸቅል በስ ተአከረ ሚና። ዛይድ ርኤኪ በስ ክማ እደ ፈራሱ ይገባ። ያኽ ምትብሊ። እስካ ዘየንበትኩምኒ? ኣንበትናኒ። ወዛይድ ይረከብኩም ወለ ምሰር መሕጀ? ወይረኩብ ብሌና። ወሳይቅና ኩልክም ክም እንዳበልና ሀብናሆ። ወእስክ አዘብ ለክ ምክራይት ቀዌት እላታ ቦልና ይህላ። ወንቱም የኒ ሸሃደት ናይላ ዳልየት ናብራ ዐላኩም ወለ ሚት? እንደ ረብል ነጄና ወነጃት። እድርስትና ዓልክ ከሸሃዳት ኣዳለየት ነብራ ውልታት ተሓዝምኒና። ሓደ እንዲ ብትኣምሪ ነበሪት ዓድና ወዓዳትናቱ። ሸሃዳት ውልታት ኣትሓዘይ በሪ። እሞ ይኮን እዮም ክሰኣሎም ኩሉ ግቡእ ፈራህኩ ሐቢበቲ። ደሓንቱ ትውድ በስ ኣማንኪ ተሰልማ ሕጂ። ላኪን ኢንሻላ ዲብ እላ መጽእ ሌት ሳምን እንተ ኣተሰለው ዲብኩም ያላ ትበገሰሉ ብልኩም። እንቱም በስ ይትሻቀሉ። ኢንሻላ፣ እንቸ ምን ኣፉኪ እትረቢ። ኣነ እል ሽቅር ርኤኪ ከፎ እትጸበር ህሌክ መስለኪ። ወካሰተን ለን ሰለስ ሓልታቼ ምስሌ ግል ሽቃያት ግተኣሚረ ልበኪ። ወኣነ ህየኒ ጠባኺ ሰልማ ወለት ኣድም ደትበሃልኮ፣ ማራ በስ መሽሁረት ግርቅ ሓዘሌኮ። ኣማንኪ ተሰልማ ሕጂ። ስሜትከ ወላ ኣብዳቃማ ኣተኣምራ ልትበሃል። ኣቢ። ኣዘ ሳምሒን ሓቢበቲ። ግልጊስ ምትለ። ካላስ፣ ሰኒ መንበይ፣ ቸወሽ ተዓውደ ይግና ወረብሉ ኢንሻአላህ፣ ዘየንበል ኢንሻአላህ ይግና። ሓቢባ፣ ያላ፣ ያላ፣ ኢንሻአላህ፣ ደሓን ኢንሻአላህ መዓል እየ፣ ሓቢብቲ። ግስኮ። ኣነ ጃህዝ። ኢንቲ ሻሂ ትትገለብኪ? ላ፣ ላ፣ ዓዲ። ኣላ። ኣሰላም ላ። ኣልሐምዱሊላህ። ወለይኩም። ስማዕ ዛይ፣ ሽቁል ከፎ ሀላ? ሽቁል ተማም ወላሂ ማሻአላህ። ሀሌነ በስ ምንኩም ኣብዴነ እንዲኮን። በደላቱ ሰኒ ኣባና ኣብዴካ። ላኪን ኣካን ኣዳምካ ደባእካ ከተረሳዕካና። ኣማንኪቱ ወላሂ ዋልደይትናመ ክነ ትብለኒ። በዴና እቱ ኣማንኪቱ ላኪን በስ ርስዕ ላቱ ርስዓንኩም ይሕና ኣቅሉብ ኢሉ ትራይ እምበልን። እለ ላቱ ኣማንካቱ። ተልባብካ ምን ህሌናቱ ለኣዳም ኩሉ ትሳዕዱ ሌካ። ወብዛት እለ ናይ መድረሰት ለወዴካ መሳዕደት። ማሻአላ ለኩሉ ኣዳም ለሐምደካ ወልትሕረካ ኣላ። ላ፣ ላ፣ እሊ ዋጅብናቱ ለወዴነ ንገስለክ። ሐሬ ህኒ ኣዳም ኦሮ ካይን እግለ ቃድር ዋዳ ምን ገብእ ወሖሁ ወመስኪን ወግዋሬሁ ሳዳ ምን ገብእ ኩሉ ልትሐለፍ። ኣነ ህን ሐረሚ እንደ ወዴኩ ምና ባርውሐቶም ለሰበለው ሰምዒኒ ሌኪ፣ ገሮቦም ለናቅሰ ጡል ሐያቶም ከድመ ለህለው ምኖም ክል እለ ፍረ እድረት ኢወዴኳ፣ ምን እንደ ወዴኳ። እለ ላቱ አማንካ ቱ። ናይ ዮም ወቀይ በስ ኢልትዐሬ። ላኪን እብ ንኡሽ አንበቶትማ ምነ ኢወደው ለሐይስ። አማን። ኩሉ ሽቅል ናይ ክራሪ ሻሂ ሚ ገአ ተአኸረ? ወላሂ ናይ ክራሪ ሻሂ እከድም እግሎም ህሌኮ መለ። ወአውራቆም ቅዱሙ ህሌኮ። ወቅሩብ ሰኔት ህሌኮ። እንሻለ እትለ ቅሩባት በሊስ ለህይቡኒ ገብአ። ወእንቲመ ሂኒ ወዚፈት ሂኒ ክል እይ ክም ወክድ ተሐደ ቃዌተ እንቲ መስል። እቶም በስ መረ ለሐዝዉ ህለው። ወምስል ሰፈርያት መሰነ ተለፎን ናይከ ለአበ እግሎም ገአ። አዜ ኖስከ እንደ እተሰልከ ዲቦም ለማዕነውየት ምን ተስእሎም ሰኒ ቱ። ላ፣ እግል እተስል ዲቦም ቱ። አብሽር፣ ኢትሻቀል እንቲ። መርሐባ ዛይድ። መርሐባ። መርሐባ ሕልብዬ። መርሐባ ኩልኩም። አርድ በዴከ ምኑ። ወአዳም መረ ሰፍለሌከ ሕልብዬ። ሰናይ ደሐን መጽአከ። ሰናይ ትሰፍለለኩም ወላ ሕና ሰፍለልናኩም ሐልቸ ጁክ። ፋልከ መረ ሰኒ ሀለ ወልዬ ፈዳብ። ኬን እት ዐድ ምን ገብእ ወእትላ። ኖስ አነ እግለ ቡከ ሕዳር እንደ ግስከ ሐምዱ እሊ ህቱ ለወዳየ ምን ወድያ። አብሽርከ ቦሉ እብል ዐልኩ። መጽኤከ ማሚ ሕልብዬ። ላ ለመጤኒ መጤኒ ሐልቴ። ወአናመ ቤሉ እሊ ሰኒ መዕነውያትኩም ወጃህኩም ቱ ለክን አቅደሜነ ቤሉ ናይኩም ቱ ቤለ። አዜክ ሕልብዬ እሊ ሽቅል እግሉ ሰምዐኮ። አነ አቀድሩ ወአምሩ ወተጃርቡ ብዬ ምን አንበትበትኮ አበሽል ዐልኩ ሕልብዬ። በስ ሕልብዬ ጡል ሐያታ ሸቄት ዲቡ እንደ ትቤ ከአቴኒ ምንከ። ላ ላ እንሻለ ናይ ሳራ ወናይ ሰልመ ክም ከበተው ምኒነ እንቲ ኡሚመ በስ ዳለያ ግን አሽቀየክም ተ አብሽር። በስ በስ ደፈቼ አነ ዱሊት ህሌኮ ሕልብዬ። አደ ሔስስ እንደ አምኮኮ ከሕቅነት ክምሰል አጠምጠምክዎም ሕልብዬ። ኖሶም በስ ጠዋእ ልግላቱኒ። አለ ሐልቶ ማዲ ህቶም ሐወስስ ኢበልዖን ግተአምሪ። ህቶም ሐመሊት ቶም በልዖ። ሐወስስ ነጽወጥኪ ጌስክዮም ምን ገብእ ምና ሽቅል አቅልጡ በስ ዳጉኑኪ ግተአምሪ። ኪስ እንቲ ኬን በለ፣ እንተ ኖሱ ምን አምር ቤሌክ። ሐመሊት ወሐቅነት ሔስስ መታሕደት ማጸቱ። ሕግል በለ ሐመሊት ሐቅ ከለዕ ይመልእ ወከብድ ኢለጸግብ። እንተ ሐመሊት እንደ አብላዕኩ ከብዶም እግለ እግል ትተራቅምሎም ትሐዚ ህሌኪ። ከም ትጠራቀ ንሚት። ትተራቀ ትትሃገም ለኩም ሌን። እለ ብዴት ምንኩም ሕሸ። ከላስ፣ ከላስ፣ ጣብቅ። መሓረት ለጀማዐት ልክ። እትሊ ዘመን እለ አዳም ለልአምን ረቢ አከ ዲቡ በስ። እዘ ምን ያካ ነምጽኡ ተይሕዚ አነ። ወተይሕዘዩ። አህለን፣ አህለን፣ አህለን። መርሐባ ሪሻ ሐሪራይ። ብእሳ እግል ሳልማ ወእግል ዛህራ ወአቡሃ እግል መንሱራ። ሚ ትመለ ዮም ካሰክን ምን ሸርሸራ። አላ ሃሽም። ብእስ ሳልማ ወዛህራ ከማና ወአብ መንሱራ። እሊ ሽዕር ኢለሐዜ ወአልሓን። ኩሉ ለገቢል በዲር አምሩ ቱ። እለ መሸርሻር ለቴልካ ላኪን ከፎ ተለስለን እንዴ። አይ ሚን ለገጽካ ሕበዘ ሱሲት መስለ አበለች። ሃሽም፣ ሃሽም፣ ሃሽም ከሊማት ትሕል ተሐባለክ ምን ካለ። መሰውሳይ ወመሸርሻር ሄ ልትፈናተ ግተአምር። ዮም በስ ተቅይም ናይ ገጬ ሰኒ ቃሪ ህሌከ ለገጬ። ተቅይም ናይ እሊ ገጬ ዮመተ ባሕ ናስ ህሌከ። ምን ሃሽም ወሱግ፣ ሃሽም ውልቱክ ጋበሌክ። መ ትብል፣ አዑዝ ቢላህ ምን ሸይጣን ረጂም። ሚ ቱ ውልቱክ ልቡለይን? እንተ በስ ዲክሽነሪ ምኑ ምልሌክ? ውልቱክ ልቡሉ፣ ክነ ዘቴልካሃ ለኢገብእ ህግየ ለልትሃገ ነፈር እግሉ ትትበህል። ዋው፣ ማለይ፣ ሶሪ፣ ሶሪ፣ ሶሪ። አነ ረአይከ ዶል ዶል ለመርበይ ናዬ፣ ሽውየ ያኒ ልሸውሸር ምንዬ፣ አምር ሌከ? ሸውሸር ያኒ። አይዋ፣ ከምነ አህዳፉ ምኑ፣ በዴ፣ ድግ ለሀፌ። ላኪን እብ አማን ረአይከ እሊ ገጽከ ዮም፣ ጀዝመት ናይ አርሀ ምን ጃርዲን ዶል ፈግር፣ በስ ለመስል። ያ፣ ያ መባለት ካደ። በህለቼ ያኒ፣ ጀዝመት ናይ አርሀ ምን ጃርዲን ዶል ፈግር ረአይከ፣ ትትቀጸብ ወትቀርጠን። አምር ሌከ? አይ። እንታመ ለገጽከ ቅጹብ መስል ሀለ። ቀጽብ ላተ ሰኒ አማንካ ቱ ቅጹብ ህሌኩ። ቀረእኩ? ያኸ ዛይድ ለለከፍ ዲቡ ቀጽብ ኢኮን፣ ምዕደት ወደ ብለከ ህሌኩ። ዋው! ዛይድ ራክብከ ዐላ፣ ሐካ ትተንግል ትግባእ። ማለይ ሚ ወዴከ ዛይድ? ያኸ አነ ሁቱ መናሰበት ለሰነት ሐዳስ እትፋቅየት ናይ ሽቁል ዐለት እልና። ወእዘ ከላስ ተሐለልኮም ምን ጣልሜኒ ድግ ሀፋ ብለከ ህሌኩ። እትሊ ዘመን ተአምር ሌከ አዳም ለልአምን ውልዋል ጨቅም በስ። ወላሂ እምበል ሰበብ እግል ልጥለመከ ኢቀድር ንበል። እዘ እንተ እሉ ቀደም ተሐሜ ሰልፍ አርወሐትከ ፈትሽ። ወእትፋቅየት ናይ ሸቁል የኒ ለክልኤ ለእትጃህ ሐቆ ኢትፋሀመው ዲቡ ትበልሹ ትቀድር ምሽክለት አለቡ ልብሎ ያኒ እበ ቃኑን ናይለ ዐመል። አምር ሌከ? ላኪን ምን ጥልም እግል ትድሐን ርሕከ ቀዳር ወዲ አዳም ኢተንከም እግልሚ ዶል ኢዶላ ሀወ ኢትጭቀም። ስምዐኒ፣ አዳም ምስል ገሜ ወምስል ለአከ ወለሰኔ። አዳም ትንከበ ናይ ሕድ ትብል ተአምር። ያ መለይ በስ ዲብለ እድንያ ዲብ አዳም መተንካብ ኢተብዝሕ እግልሚ ዕዛልካመ ዲብ ጽልመት ጠልመከ ልብሎ ሎም ለአባም አምር ሌከ። ወሃሽም ሄኒ ወአዳም ኢትእመን ሀወ ኢትጭቀም ልብለከ ሑከ ሃሽም መዐ ሰላመ ያኒ። ሃሽም ግስካ ሰና ማንካት ለህገረት አካነ ህሌት። እጥልመት ዛልካመ ጣልመከ። አነ ሪሻይ አነ። ሐንቲ። ያ ረቢ ሐሰብካ ንስደየኒ ቦም ያኺ። አደ ምን ልበሉኒ ትገብእ ለጀማዐት። አደ ለጀማዐት ለትከበተው ምንዬ ምን ገብእ። ለጀማዐት ለሓሪት ምሽክለት አለባኒ። አደ ዛት ርቡሻም ሀለው ከረሪሻ ያኺ ጊሶም በሳል። አዮ። አይ! መርሐባ። ቀፋረ። ሚት መርሐባ፣ ሚት ቀፋረ እምቤልከኒ ምን ገብአኩም? በይንከ ትትሃገ ዐልከ ማመ። ምነ ተአከም ህሌ ቀፋረ ላይ ተተብል። ላ፣ አነ ሐስብ ዐልኮ እግል ተአምር። አዳም ይነሐኮ ሕሳብ ከረ። ወበይኑ ክም ገብአቱ ለአሰፍዩ፣ አው ሸቁል ለአሰፍዩ፣ አው እት ገበይ ለአሰፍዩ። እንተ ሳደፈቱ ለአካን ለትረይሕ ዲበ ለአሰፍዩ። አደ እንተ ዛት እባ እንደ ትለምም መጠከኒ ያኸ ምን ሙድ አፍገርከን። ስምዐኒ። እሎም ዐድ ሪሻይ እንደ አስኤካሆም፣ ከሐቆ አሽረርካሆም ቤለው። ወገለ እበ ሽቅሎም ረቢ ሰዴካ አለ እንሻለ። ዐድ ሪሻይ መለ አነ ይሸረርኮም። ሰምዐኒ ሌከ፣ ሸቅሎም እንሻለ እግለ ተዓወት እቦም። ወእንታመ ረከብካሆም ምን ገብእ አብሽርኩም በለው። አደ ዛት እቱ ስላም ዲብ ይዐለ። በስ። አየ። መለ ሪሻይ አወል ሰን መህሙም አለ። ወለ ሸቀለት እለ ነጅሐት እግሉ ምን ገብእ ቴ ቤኮ በስ ነፈር ለሸናቅ ትበር ኢሌኮ። ወእንተ ምን መንጌሎም ደሐን። ወሰልመ ሬካ ጫፊረ እንደ አባልሐት ፈተት ግልት ሂዴከ ዱሊት ህሌት ወደሄ ቀዳሚትመ ተአምረ ጠብዐን። መለ እንተ ሸርከክ ለአማነት መሰላ። እጅራአት ክም ለሐደ ይኒ ለሸቁል አምሩ ሌከ። አነ ሸቁል ይኒ ሸቁል ሙነዘም ትግታም። ሰምዐኒ ሌከ። አነ ዛት ወደ አስኮም ገይስ። እንታመ ረከብካሆም ምን ገብእ ሰአየት ሀቦም ሰምዐኒ ሌከ። ለሰረራታ ሸርከክ ላን። በስ። አዮ። አብልስ ዴከ ወሰ። መርሐባ። ሸር አላብና። ስምዑኒ ይበ። እትለ ሰነት ለጀዲደት ሚ በርናምጅ ሀለ እግልኩም? ወላሂ ገድም ያዕና አለ ይሐይነ ወህታመ ያዕኒ እብ ኼር ወበርከት ትምጣና። ከደ ግድም አቴት ብታርፈት ምንለ 15 ዮም ታርፍ ምነ ሀለ። ወዲብ ሰነት ጀዳድ ይን አዳም ላዝም አፍካር ጀዲድ ወበራምጃት ጀዲድ እግል ለአፍግር ሰኒት። ከእለ ሐቆ ገብአት እንተ ያዕኒ በርናምጅከ ሚ ሀለ ሰልፍ እንደ መሓስብ ህሌከ እንተ እስእለና። አይወ ብርንቶ። አዜመ እግሉ ራጅዕ አልኩ አነ። አነ ዲብለ ሰነት ለጀዲደት ያዕኒ አለት ስካብ ለተቀልል እለ እግል መዛዝል። ትብል ህሌከ፣ ያው ስምዕኩም ለሕጣን ምን ልትሃጋላ። እንተ ምን ትብል ህሌከ በለ፣ ስካብ ለትከሊ፣ ስካብ ለትከረጣ ያቡካ። ላ፣ ላ፣ እሎም ሸባባት ለስካብ ፈቱ ሽቁል ይፈቱኒ። ሰበት እሊ ክበሎ ከፌኩም ምን ስካብ ሽቃው ለትብል አለት እግል መህዝ እግሎም ትዋዴሕ። ሃሽም፣ ሃሽም፣ ሃሽም። ረቢ እት ኼር ልህዴከ እንሻላ። ሐሬ ስካብ እብ ጠቢዐት ክልቀትነ ለትሀየቤነ ወገሮብነ ዶል ልትዕብ እግል ዕርፍ ለለትሐዝዩ ዓፍየት ቱ። ምኑ ወኬን በልጣየ ቡከ። የ፣ ብትርህያቱ። ይበ፣ ይበ። እሎም ሸባባት ለህኩያም ወለ ስካብ ለፈቱ፣ ላዝም አለት ስካብ ለትከልእ እግል ትምሀዝ ህሌት እግሎም። ሰምዑኒ ህሌኩም? ወሎም ያ ከጾር ከበው እግል አዳም። ወእንቱም የነ እትለ ሰነት ለሐዳስ ዘሚት በራምጅኩም አስሉነ። ከእንተ ሐቆ እለ ትብል ህሌከ ሃሽም ወልዬ። ሕነ ህዬ ዲብ እለ ሰነት ሐዳስ በርናምጅነ በስ ያዕኒ እግል ንህዴ እካቱ ለሀለ በስ። አይወ ወድሐንከ ወሰላመት። እግልዬ ወለ እግልኩም? ሕነ እትሊ ወክድ እሊ ያዕኒ እም ሕሴን ዮመተ መን ሀድየ ወአነ መን ልትሀዴኒ? እግልከ ነሐስብ ህሌነ እግልከ። ከደ አነ ለይሐዝዩ ከፎ ተህዱ እግልዬ? ምጋከ ከይተሐዝዮ፣ ምጋከ ከይተሐዝዮ። እንተ ያዕኒ አዳም አወል ልትወለድ፣ ለዐቤ፣ ወለሀዴ፣ ወወልድ፣ ከመይት። ሀከዘ መሲረት ድንያ ያ እብኒ። ላኪን አነ በራምጅ አው ፕላንዬ እዘ ክምሰል ይሀላኒ። ወህዳይኒ ምን ዐርሽ ትብለ ያዕኒ ሰብ ለላባ። አሃ፣ ከአነ ህዬ በጋ፣ አነ ህዬ አለት ክም እነ ክምሰልከ ወእከ ለመስሎ ምን ህዳይ ለልትፈረጾ ርኤከ፣ እበ እዝኖም እንደ ከርከረቶም ክም እነ፣ እበ እዝኖም እንደ ከርከረቶም ያለ ህደው ለትብሎም፣ እለ እግል ምህዝ በስ ጃህዝ ህሌኩ። አይወ። ከዘ ሽውየ አነ ለእዘኛ ሀዋ እግል ሀባ ትበር። ካነ ዘንከተነ ሀዋ እግል ሀቦት ልብለን የሆነ ታብዕሳት። ሰላም ዓለይኩም አምሓዛር። መርሐባ፣ መርሐባ፣ ዐለይኩም ሰላም። መርሐባ አቡ ሪሻይ፣ ሚቱ መለይ ደሐን በለወክ እነ ትረበሽከ። አቡ ሐዳር፣ ሕነ ለሕፃን ዘይድ ተረት ዲብነ ኸላስ። እንደ እስኤና ወምን ሽቁል ድንያነ ወመንበረትነ እንደ ዐጠሌና ሽቁል ይንከበተኩም ቤለውኩም ቤሌና። ህደጎ ዲብነ። እለ ከፈት ገብእ። ስብሓንላህ፣ ቃድር ህደጎ ቱ ከፎ ሪሻይ። እንተ ወለ ዝህዳእ ክኒ ትትረበሽ ሰምዐነ ሌከ። ሐረ ሐቆ ህቶም ይትከበተውኩም ሪሻይ። ህቱ ብሒለት ግለ አቴከ ተሐዘር ሚ ወደ ሚ ተለተለ ተሐማለ። ላ፣ ላ፣ ህቶም ኢኮን፣ ህቶም ኢኮን፣ ህቱ ካይን ዲብና አለ። ህቱ ካይን ዲብና አለ። እሎም ህቱ ቅዱሞም ዐለ ሳራ ወዑመር ከፎ ከበተዎም፣ ወሕና የነ ከፎ አበው ግነ። ወብሶ ገበይ ተቀይሮም ቤለው። እሊ ኩሉ ገብእ ለሀላ፣ ወቀይሕ ጸሊም ልብል ሀላ፣ ህቱ ቱ። ዛይድ። ህቱ ፈናት ዛይድ ትበስክነ ወዲያ። አነ ሐዳር አነ፣ እሊ ሕጣን ገደር ከፈል ኩፍቱ ህለ ያ ጀማዐት አልኪር። ስማዕ ሪሻይ፣ እሊ ሐምደ ለብዙሕ በስ አስከረዩ ከለ ለሕጻን። ከፎ ክነ ወዴኩም ጣይበ፣ ከፎ ክነ ወዴ። ሕና መስሎም ኩለ አከ ዲብነ ሌት ለአዳምነ እግሉ አስኤና፣ ወለ መንበረተ እድንያነ እለ ቀየርና። ምን መውድዕነ እንደ አፍገሬና። እዘ ክነ ልባና። ሽቅሉ ኖሱ አመር ኖሱ ተከረ ልትከረ። ሕና ምን ኩሉ አክድ እላታ። ስብሓን ኣላህ ቃድር ምን ኮረት ኣለ በስ። ሀሎ፣ ሀሎ፣ መርሐባ፣ መርሐባ አቡ ዛይድ። ስምዓኒ ዛይድ፣ ሚቱ ለዐድ ሪሻ፣ ያኒ፣ አፈክነ ወዴካሆም፣ ምረክበት ተከጣየቡከ። ሃ? ኸላስ እንሰር ምን ቅሩብ እንደ መጣከ፣ ያኒ፣ ለጋር እንሰር በፉቀ ፍመናቱ። አይዋ። ዲኮን በስ እለ ውዲት ይኮን ኩሉ ረሱል እለ ዋዲሆም ሌከ። መንኮር? ማጸሌ ኮ ልብላል። ተማም። ዛይድ፣ መለይ እሎም ዐድ ሪሻይ ለሰበብ ልቡ ይትከበተዎም፣ ሚቱ ምንከ እግል ንስምዖ እንዴ። ወላሂ ያ አመሓዳር፣ አነ እግል እሎም ዐድ ሪሻይ ለዐል ወተሐት ቤልኮ፣ እለ ወዴኮ ምን ወዴኮ ይተዐወትኮ፣ ወለ ሰበብ ልቡ ይተዐወትኮ ይነ አመሓዳር። ሰምዐኒ ሌከ? ለአዳም ለብዕድ ሸሃዳት ናይ መዳለየት ነብረ ጸንሐ እግሉ። አይዋ። ሰምዐኒ ሌከ? አይዋ። ወዐድ ሪሻይ ህኒ ተጅሪበት ሌጠ ጣጣን ጸንሐ። ወተ እነ ለሸሪከት አነ ሸሃዳት ለቦም ኢኮ ተጅሪበት ለቦም ይሐዴኒ ቤል። ሰምዐኒ ሌከ? አይዋ። ወለወክት እሉ ትርኤ ሌከ አመሓዳር፣ ወክት ናይ ሸሃዳት ገብአ። ወዐድ ሪሻይ ህኒ ሸሃዳት ያጥንሐ። አዳነ ሚ ወዴኮ ትላ ዐሌከ፣ ለሚ ወዴኮ ሪሻ። ከእግልመ ዐጠልከና፣ አፎ በዲር ያስአልከና። ከዮም አስአለውናቱ፣ ዮም ቱ ዮም ለሪዛልት ዮም ዐለ ያ ጀማዐት። አቡየ ሐዳር፣ ሕነ ከላስ ሸዕተርና፣ እግል እሊ ሽቅል እንደ እምበ በርናምጅና ኩሉ ፈንጠርና። አዘ እምበል አንበቶት እትሊ ሽቅል ብዕድ ለትኻርጀና ሓጀት ተሰልቡ። አዘ በስ እንቶም እንደ ጌስኩም በስ አትሓልዎም እግልና አቡየ ሐዳር። ደሐን፣ ደሐን፣ አዜ ሕነ በስ ለማውዱዕ ሰኒ ፍህማሙ ህሌነ። ሐር ህዬ ይሀው ዐድ ሪሻይ፣ አማን ወሐሰት በስ ምስል ኢገይሰ። እሊ ዛይድ በስ ገበዩተ፣ ሐተ እግል ሊዴ ኢቀድር እብለ ገበይ ልእለ ልብል ሀለ። እሊ ወክድ እንቱም ትርኦ ህሌኩም፣ ያኒ ወቅት ናይ ሸሃዳት ቱ። እት ሽቁል አውለውየት እብ ሸሃዳት ጋብእ ሀለ። ነገር ደሐን መቅደረትነ እብ ሸሃዳት እግል ነአክዶ ወጅብ። ሰበት እሊ ያ ጀማዐት አልኪር፣ ሕነ ያኒ ንድረስ ወንትዐለም እግል ንትቀደም ወርሕነ እግል ንቅደር። አዜ ለጀማዐት አካን ፋድየት ሰበት ህሌት እሎም ቀናጾና። ሕበር ያኒ ተጃርብኩም እግል ተስኡሎም ወእግል ነፍህሞም። እተ ተሐይስ ክብደው።